ຊົ່ວຄາວກໍຕາມ. 1969 1968 ຄົນອົບພະຍົບມາເຕັມຢູ່ບ້ານໃໝ່ເມືອງພີນ ມີເຈັດແປດຕາແສງຄົນມາ. ລັດຖະບານໃຫ້ການຊ່ວຍເຫຼືອ ປຸກເຮືອນປຸກຊານໃຫ້ ລົງເລື່ອຍເລື່ອຍໄມ້ໄປໃຫ້ ອາເມລິກາຊື້ໄມ້ໄປປຸກເຮືອນໃຫ້ເປັນຫຼັງ. ບາດເວລາຖືກຕ້ອງປອງດອງກັນແລ້ວ ລັດຖະບານຍັງເອົາລົດຂົນຂຶ້ນໄປສົ່ງໃຫ້ຈາກບ້ານໃໝ່ເມືອງພີນ ຍ້າຍໄປເຊໂປນເມືອງພີນຄືນກັບ. ມີລົດສົ່ງ ລົດທະຫານ ລົດເຊມເຊ ຂົນຂຶ້ນໄປສົ່ງໃຫ້. ພວກສູຢ່າມາຕົວະ ພວກສູຢ່າມາຫາກິນນຳເລື່ອງນີ້ນະ. ຈາກປະຕິວັດກາຍມາເປັນສັກດິນາ. ສັກດິນາປັດຈຸບັນນີ້ ໜຶ່ງ ຄອບຄົວແກວໄກສອນ ຫງວຽນໄກສົງ. ອີນາຍແມ່ດົກກໍບໍ່ແມ່ນແມ່ບັກໄກສອນ ບໍ່ແມ່ນເມຍບັກໄກສອນໃດ ບໍ່ແມ່ນແມ່ບັກໄກສອນໃດ. ອີນາຍແມ່ດົກເປັນຄົນມຸກດາຫານ ຜົວຂອງລາວນະແມ່ນຄົນລາວ ລາວເປັນແມ່ໝ້າຍ. ຫງວຽນລວນນັ້ນນະ ແມ່ນແມ່ພໍ່ບັກໄກສອນ ມາເອົາກັບອີນາຍແມ່ດົກນີ້. ອີນາຍແມ່ດົກດ່າບັກໄກສອນວ່າ ມຶງເປັນລູກເນລະຄຸນໃດ. ອີນາຍແມ່ດົກລາວດ່າໃດ ລາວເຂົ້າວັດເຂົ້າວາໃດ ຍາແມ່ດົກນັ້ນເດີ. ລາວເປັນຄົນອີສານ ແຕ່ລາວມາຢູ່ເມືອງລາວ ລາວມັກເມືອງລາວ. ບັກໄກສອນນະເປັນແກວມາຈາກຮ່າໂນ້ຍ. ມັນເປັນແກວມາຈາກຮ່າໂນ້ຍ ມັນປອມໂຕເປັນລາວ ຄົນລາວສົ່ງມັນໄປຮຽນ. ມັນເປັນສ່ຽວກັນກັບຜູ້ແທນທົງ ມັນເປັນສ່ຽວກັນກັບຫຼາຍໆຄົນ ຜູ້ແທນເຫຼື້ອມ ອິນຊີຊຽງໃໝ່ ມັນເປັນສ່ຽວກັນ ມັນເປັນໝູ່ກັນ ມັນເຂົ້າໂຮງຮຽນຫ້ອງດຽວກັນ ແຕ່ມັນໄປຮ່າໂນ້ຍ ມັນເປັນແກວເດ້. ພວກນີ້ເປັນແກວເດ້. ມັນໄປຮຽນຮ່າໂນ້ຍແລ້ວ ໂຮຈິມິນເຂົ້າຫາມັນເດ້. ແຕ່ງຕັ້ງໃຫ້ມັນມາຄວບຄຸມປະເທດລາວໃດ໋ພີ່ນ້ອງ. ໃສ່ເສິກໃດ໋ ທໍລະຍົດໃດ໋ ທໍລະລາດໃດ໋ ອັນນີ້ໃດ໋. ເຫັນບໍ່ລະ? ພວກເຈົ້າເຂົ້າໃຈແລ້ວບໍ່? ຮອຍຖິ້ມລະເບີດໃຜຊິບໍ່ເຫັນ? ບ້ານຫຼົບລາມຊືນ ລຸງໄປເບິ່ງເບິດ. ຕອນນັ້ນ ຕອນທີ່ລຸງໄປເບິ່ງນັ້ນ ລຸງຢູ່ໃນຖັນແຖວຂອງພວກໝາພານອັນນີ້ໃດ໋. ມັນພາໄປ ເພາະລຸງເປັນພະຍາບານ ມັນພາໄປເບິດ ໄປເບິ່ງຫັ້ນນະ. ລຸງເຫັນເບິດ ເຫັນລົດຖັງລົດຊາມາຈອດຈຸກັນ ຂອງຫວຽດນາມໃຕ້ຕາຍຢູ່ທາງນີ້ ຂອງຫວຽດນາມເໜືອຕາຍຢູ່ທາງນີ້ ເປັນຮ້ອຍໆຄັນ. ເຫັນກະດູກແກວຍັງໂສ້ຮັດຢູ່ ຂາກັບໂສ້ຍັງຢູ່ນຳກັນກັບປືນໃຫຍ່ ແຕ່ວ່າຖືກ B52 ຈັດການຕາຍເບິດ ຕາຍລຽນແຖວກັນຢູ່. ພີ່ນ້ອງຄົນຫ້ວຍສານ ຂ້າພະເຈົ້າໄປນອນຢູ່ບ້ານຫ້ວຍສານ ແກວມັນມາຕາຍຢູ່ນີ້ເປັນຫຼາຍພັນຄົນເດ້ອ້າຍ ເປັນໝື່ນສອງໝື່ນຄົນເດ້ ມັນມາຕາຍ ແກວເໜີນັ້ນນະ. ອ້າຍລາວຫັ້ນເປັນພວກປະຕິວັດ ພວກຫ້ວຍສານໄປນຳເຂົາ ເປັນຜູ້ໃຫຍ່ເດ້ອ້າຍລາວນະ. ຂ້ອຍໄປນອນເຮືອນລາວໃດ໋ ຂ້າພະເຈົ້າຈະບໍ່ບອກຊື່. ອ້າຍຢູ່ກະຊວງ ມາບ້ານນີ້ເອົາເຮລິຄອບເຕີມາພຸ້ນນະ ມັນເປັນໃຫຍ່ຂະໜາດນັ້ນໃດ໋. ແຕ່ຂ້າພະເຈົ້າຖາມຄວາມຈິງນັ້ນນະ ເຂົາກໍບໍ່ໄດ້ມັກໃດ໋ ແຕ່ເຂົາຈຳເປັນ ແກວມັນຄຸມເບິດ ແກວມັນຄອງເບິດ. ຂ້າພະເຈົ້າໄປຕາມທາງເລກທີ 9 ນີ້ນະ ເຫັນແກວພວກໄຊງ່ອນມາເປັນຂ້າທາດເຮັດຖະໜົນ ຄ້ອນຕີຖະໜົນຕົບໆ. ຂ້າພະເຈົ້າຖິ້ມສະບູການົກແກ້ວໃຫ້ກ້ອນໜຶ່ງ ປະໂຕ ມັນດີໃຈ. ແກວໄຊງ່ອນໃດ໋ ມັນເອົາມາເປັນສະເລີຍເສິກໃດ໋ ເຮັດທາງໃດ໋ ທັບກ້ອນຫີນໃດ໋ ຜູ້ຍິງຜູ້ຊາຍເປັນແຖວຢູ່. ຂ້າພະເຈົ້າໄປນອນຢູ່ທ່າໂຂງ ຂ້າພະເຈົ້າເຂົ້າໄປລະບ່າວເກແຊນເຫັນເບິດ. ເຂົາຖາມ nói tiếng Việt được không? Được. ເຂົ້າໃຈແລ້ວບໍ່? ສູຢ່າມາຕົວະກູ ກູບໍ່ໄດ້ໂງ່ ສູຢ່າມາຕົວະ ສູຢ່າມາຫາກິນນຳລະເບີດ 3 ລ້ານໂຕນນັ້ນ ເປັນຄຳເວົ້າແຕ່ງແຕ້ມ ໃສ່ຄວາມ. ນີ້ແຫຼະ ແຕ່ງແຕ້ມໃສ່ຄວາມ ຫາເລື່ອງ ຫາກິນ. ອາເມລິກາເຂົາບໍ່ໄດ້ໂງ່ດອກ ສູຢ່າຕົວະ ດຽວສູຈະເຈີ. ເຫັນບໍ່ລະ? ບັກໄກສອນບໍ່ແມ່ນລາວ. ພວກຄູ່ມື້ນີ້ກໍບໍ່ແມ່ນລູກບັກໄກສອນ. ອ້າຍມັນຫັ້ນບໍ່ແມ່ນລູກໄກສອນໃດ໋ ບໍ່ແມ່ນຈັກດີ້. ໄກສອນບໍ່ມີລູກພີ່ນ້ອງ ເອົາລູກຄົນອື່ນມາລ້ຽງ ເອົາລູກຄົນອື່ນມາລ້ຽງ. ເມຍມັນຕາຍແລ້ວບໍ? ແມ່ບັກໄກສອນຕາຍແລ້ວບໍ? ຫຶ? ຂ້າພະເຈົ້າດ່າມັນແຕ່ກີ້. ຢູ່ເຊບັ້ງໄຟກໍຕາຍຫຼາຍແກວນະ ຍົນເຕ 28 ຊັດຢູ່ຂົວເຊບັ້ງໄຟຫັ້ນ ລົດຖັງມັນຈົມລົງນ້ຳມັນສອງສາມຄັນພຸ້ນຕົວະ. ທະຫານລາວຕີມັນຢູ່ຫັ້ນ. ອັນມັນເຂົ້າມາໄດ້ຍ້ອນຫຍັງ? ສຸວັນນະພູມມາບອກບໍ່ໃຫ້ເຮັດສົງຄາມ ຢາກໄດ້ສັນຕິພາບ. ຢາກໄດ້ສັນຕິພາບ. ແກວຂົນລົງມາແຕ່ເຊນ້ອຍ ມາສູ້ກັນ ລ່ອງມາຕາມນ້ຳ ແລ້ວມາຕີກັນຢູ່ຂົວເຊບັ້ງໄຟ. ແມ່ນ ຂອບໃຈທອນ. ໄປເບິ່ງໂລດ ຊາກລົດຖັງຢູ່ຫັ້ນນະ ຢ່າງໜ້ອຍສອງຄັນຈົມລົງຫັ້ນ. ມັນມາຕາມແຄມນ້ຳ ຍາມນ້ຳຕື້ນເດ້ ມັນເລາະມາເດ້. ຕາຍຢູ່ຫັ້ນພີ່ນ້ອງ ເຕ 28 ຊັດມັນຢູ່ຫັ້ນ. ໂອ້ຍ ກອງລີລ່ອນ ເຫັນບໍ່ລະ? ມັນບໍ່ແມ່ນຖິ້ມໃສ່ຫົວຄົນລາວເດີ ພວກເຈົ້າຈຳເອົາເດີ. ຄັນຖິ້ມໃສ່ຄົນລາວຫັ້ນ ໂອ້ຍ ວຽງຈັນເບິດ ສະຫວັນນະເຂດເບິດ ຄັນເວົ້າຈັ່ງຊັ້ນນະ. ປາກເຊເບິດ ບໍ່ເຫຼືອຈັກຄົນ ຄັນຖິ້ມລະເບີດຮອດ 3 ລ້ານໂຕນນັ້ນ. ມັນອຸປະໂລກເວົ້າພີ່ນ້ອງ. ເສັ້ນທາງໂຮຈິມິນນັ້ນ ແກວຂົນທັງເວັນທັງຄືນ ອາເມລິກາຖະຫຼົ່ມອັນນັ້ນ. ຊາກລະເບີດທີ່ມັນເຫຼືອຢູ່ນັ້ນ ຈະແມ່ນຊາກລະເບີດອາເມລິກາ ຫຼັງຈາກອາເມລິກາຖອນໂຕອອກໄປ ເພື່ອຈະຈັດການກັບໂຊວຽດ ໄປຮ່ວມມືກັບຈີນພີ່ນ້ອງ ທຳລາຍໂຊວຽດຈົນລົ້ມສະຫຼາຍ ໄປທຳລາຍໂຊວຽດຈົນກຳແພງເບີລິນລົ້ມ. ອາເມລິກາຊະນະລອບນັ້ນ. ສົງຄາມເຢັນອາເມລິກາຊະນະ. ສົງຄາມເສດຖະກິດອາເມລິກາຈະແພ້ຫຼືຊະນະ ຕ້ອງວັດຕວງກັນໃນຕອນນີ້. ຕອນນີ້ພວກຄອມມິວນິດເຫຼືອໜ້ອຍເຕັມທີ່. ບັກຈີນກໍບໍ່ກ້າໃນຕອນນີ້ ເພາະວ່າຈີນໂຄ້ງໃນ. ບັກຣັດເຊຍກໍສູ້ກັບຢູເຄຣນກໍເກືອບໄມ່ລອດແລ້ວ. ສັກດິນາລາວແດງ ດຽວມຶງຈະຮູ້ ດຽວຈະຮູ້. ມຶງບໍ່ຕ້ອງໂມ້ດອກ ກູລໍຖ້າວັນນັ້ນຢ່າງດຽວ. ຊິໄດ້ມີໂອກາດບໍ່? ຫຶ? ຖ້າບໍ່ມີໂອກາດ ລູກຫຼານແກ້ແຄ້ນແທນເດີ. ແກວ ແກວທັງໝົດນັ້ນແຫຼະ. ກໍບໍ່ລືມ ແກວຕາຍຢູ່ເຫຼົ່າງາມ ກອງລີລ່ອນເປັນພັນ ທະຫານ 18B ຈັດການ ແອັບແຟມເຮັດ ຄານເຂົ້າມາ ແກວຕາຍຢູ່ດົງເຫັນອີກ ເປັນພັນພີ່ນ້ອງ ເອົາລົດດຸດໄປດຸດ. ໃຫ້ມຶງມາຂົນເອົາເມືອໂລດ ກະດູກພໍ່ມຶງຫັ້ນນະ ໄປບອກແດ່ເດີ. ແມ່ນແລ້ວ ໂຮຈິມິນເທຣວລາຍນັ້ນ ມັນຂົນກັນເບິດມື້ເບິດຄືນ ເບິດມື້ເບິດຄືນ. ລຸງສຸນທະລາຢູ່ທິມຢອນ ເຂົາໄປຖິ້ມລົງທິມຢອນ ໄປເຫັນມັນຂົນເບິດມື້ເບິດຄືນ. ເຮົາກໍລາຍງານໃຫ້ອາເມລິກາຈັດການ. ບໍ່ໄດ້ຖິ້ມໃສ່ຄົນລາວແມ້ແຕ່ໜ້ອຍດຽວ, ຖິ້ມໃສ່ຫົວແກວພີ່ນ້ອງ. ລະເບີດນາປາມເຂົາຟາດລົງໄປ, ໂອ້ຍ ເບິ່ງມັນຕາຍ, ອຸ້ຍຈ້າ ອຸ້ຍຈ້າ. ຂົນກັນເບິດມື້ເບິດຄືນ, ຄົນຕາຍມັນນັ້ນ 2 ລ້ານຄົນມັນຕາຍຢູ່ທີ່ນັ້ນພີ່ນ້ອງ ຢ່າງໜ້ອຍ. ແຕ່ອາເມລິກາເຂົາຮູ້ແລ້ວວ່າ ການເມືອງພາຍໃນອາເມລິກາຕໍ່ຕ້ານພວກຄອມມິວນິດ, ພວກເຂົາຮ້ອງວ່າພວກອັນນັ້ນ ພວກຮິບປີ້ ຕໍ່ຕ້ານສົງຄາມ, ບໍ່ຢາກໄປສົງຄາມ. ຄົນອາເມລິກາເປັນຄົນມັກງ່າຍ, ບໍ່ຢາກໄປສົງຄາມພີ່ນ້ອງ. ເລີຍຕໍ່ຕ້ານສົງຄາມ. ອາເມລິກາຈຶ່ງປ່ຽນນະໂຍບາຍ ຖອຍອອກມາແລ້ວຈັດການດ້ວຍຣີແກນນະໂຍບາຍ ຈັດການຢູໂຣບ. ຊະນະໃນຢູໂຣບຈົນກາຍເປັນນາໂຕພີ່ນ້ອງນະ. ດຽວນີ້ມາອະທິບາຍວ່າສັກດິນາຕອນນີ້, ສັກດິນາສອນໄຊ, ສັກດິນາທອງລຸນ ຢູ່ໃນອຳນາດຕະຫຼອດຊີວິດ 50 ປີ, ສັກດິນາພວກນີ້. ເຈົ້າຊີວິດລາວກໍບໍ່ແມ່ນສັກດິນາເດີ, ໄປປຽບທຽບແມ. ບໍ່ໄດ້ໃຊ້ອຳນາດເດີເຈົ້າຊີວິດລາວເດີ. ຊື່ໃຫຍ່ກໍຈິງ, ຊື່ວ່າເຈົ້າແຜ່ນດິນຫັ້ນນະ, ແຕ່ບໍ່ໄດ້ໃຊ້ອຳນາດທີ່ມາຂົ່ມເຫງປະຊາຊົນ, ຊິມາເກັບພາສີ, ຊິມາບັງຄັບ, ຊິມາລົງໂທດ, ຊິອອກມາດຕາຕ່າງໆ. ບໍ່ມີ, ບໍ່ມີພີ່ນ້ອງ. ເຈົ້າຊີວິດບໍ່ໄດ້ອອກມາດຕາຂົ່ມເຫງປະຊາຊົນເລີຍ. ເຈົ້າຊີວິດຢາກໄດ້ແຕ່ສັນຕິພາບ, ຢາກໄດ້ແຕ່ຄວາມຖືກຕ້ອງປອງດອງ, ຢາກໃຫ້ມີສິນຫ້າ, ຢາກໃຫ້ຖືສາສະໜາ, ຢາກໃຫ້ເຄັ່ງຄັດທາງສາສະໜາ, ຄວາມຖືກຕ້ອງປອງດອງ, ຄວາມຍຸຕິທຳ. ພະເຈົ້າແຜ່ນດິນລາວມີຄວາມເມດຕາເຕັມທີ່. ແຕ່ແລ້ວຜົນລັບຄືອະໄລ? ພະເຈົ້າແຜ່ນດິນລາວ ຄວາມເມດຕາຂອງພະອົງໄດ້ຮັບຄວາມຍຸຕິທຳໄໝ? ໄມ່ໄດ້. ແມ້ແຕ່ຕາຍກໍໄມ່ໄດ້ທຳບຸນ, ແມ້ແຕ່ສະຫວັນນະຄົດໄປກໍໄມ່ມີຊາກສົບ. ເຫັນໄໝລະ ຄວາມໂຫດຫ້ຽວຂອງແກວ? ຕາແຕກສູຍັງບໍ່ເຫັນບໍ? ບັກໃດຕາແຕກບໍ່ເຫັນ? ສາທຸ ຂໍໃຫ້ເວນໃຫ້ກຳຕາມສະໜອງມັນເຈັດຊົ່ວໂຄດເດີ. ຂໍໃຫ້ສິ່ງສັກສິດໃນແຜ່ນດິນລາວລົງໂທດພວກນີ້ ໃນເມື່ອສົງຄາມໂລກຄັ້ງທີສາມເກີດຂຶ້ນ. ພວກເຮົາຄົນລາວຕຽມໃຈໄວ້, ຕຽມໃຈໄວ້, ຈັດການກັບພວກນີ້, ບໍ່ຕ້ອງໃຫ້ມັນອີ້ອີກບາດນີ້ນະ. ມີໂອກາດບາດນີ້ບໍ່ຕ້ອງໃຫ້ມັນອີ້ອີກ. ລຸງສຸນທະລາຈະນຳຄວາມຍຸຕິທຳກັບສູ່ປະເທດເອງ. ໃຫ້ມີໂອກາດແມ້, ເກີດສົງຄາມໂລກຄັ້ງທີສາມ ກູໄປເອງ. ນີ້ແຫຼະເລື່ອງຂອງມັນນະ. ເພາະວ່າຂ້າພະເຈົ້າຮູ້ຈັກຈຸດອ່ອນມັນດີ ພວກນີ້ນະ. ຂ້າພະເຈົ້າຮຽນຮູ້ 5 ປີເບິ່ງມັນເອງແລ້ວ. ບໍ່ມີຫຍັງ. ມັນໄດ້ສະແຕັກແດກຫ່າ, ມັນຊື້ລົດມາອວດສັກດິນາໂຕໃໝ່. ບໍ່ລົດ ໄດ້ລົດມາໂຊຢູ່ປາກເຊ ກໍຈອດໄວ້ໃຫ້ເຂົາໄປຖ່າຍ. ໂອ້ຍ ລົດລຳບາການີ, ບໍ່ເຄີຍມີປະເທດລາວຈະເລີນແບບນີ້. ມີລົດລຳບາການີ, ລົດລຳບາການີ, ລົດຫຼູ, ມາຈາກຈີນ, ມາຈາກອາເມລິກາ, ມາຈາກເຢຍລະມັນ, ລຳບາການີ. ປະເທດທຸກຄືຫົວເຮືອດນີ້. ປະຊາຊົນແຕກໜີໄປປະເທດໄທ, ໄປປະເທດໄທ, ໄປຫາງານປະເທດໄທ. ປະເທດໄທກໍເຈີວິກິດຕອນນີ້. ລຸງ ທຳແນວໃດດຽວນີ້? ເຈີວິກິດປະເທດໄທແລ້ວ. ວິກິດເຍອະປະເທດໄທຕອນນີ້ກໍໄດ້, ງານກໍລົດຈ້າງລົງ. ຈີນເອົາລາຄາຖືກມາຕີ, ຖືກຈີນຕີແລ້ວຕອນນີ້ນະ. ເຂົາບໍ່ໄດ້ເຮັດສົງຄາມ, ເຂົາເຮັດສົງຄາມເສດຖະກິດ. ຂ້ອຍບໍ່ນັບຖື. ລໍທໍແຕ່ຮູ້ວ່າເວົ້າພາສາອັງກິດບໍ່ເປັນພຸ້ນ. ຈິວຈອມເພິ່ນວ່າ ຂ້ອຍບໍ່ນັບຖືລັດຖະບານ. ແມ່ນແລ້ວ, ຮູ້ແຕ່ເວົ້າພາສາອັງກິດບໍ່ເປັນພຸ້ນ. ໂອ້ ແມ່ນເນາະ, ແມ່ນ. ໄອດີບອກວ່າ ເຈົ້າຊີວິດລາວແມ່ນບຸນທີ່ມີນ້ຳໃຈແລ້ວ ໃຜກໍຮູ້ຈັກ. ແມ່ນ. ເພິ່ນບໍ່ໄດ້ເອົາຫຍັງ ວ່າເພິ່ນເປັນສັກດິນາຫັ້ນນະ, ລົດຂີ່ຄັນໜຶ່ງກໍບໍ່ໄດ້ເອົາເປັນຂອງໂຕເອງ. ລົດປະຈຳຕຳແໜ່ງກໍແມ່ນລົດລັດຖະບານ, ຮັບສົ່ງເພິ່ນແມ່ນລົດລັດຖະບານ. ບໍ່ໄດ້ແມ່ນສັກດິນາ. ເຂົ້າວັດເພິ່ນກໍນັ່ງຕໍ່ມອບນົບຄູບາ ຕ່ຳກວ່າຄູບາ. ພະອົງຖືສິນຫ້າ ປະຕິບັດສິນ ປະຕິບັດທຳ. ນີ້ ອັນນີ້ຈິງ. ນັ້ນແຫຼະ ຂ້າພະເຈົ້າຈຶ່ງມີສັດທານັ້ນນະ, ມີສັດທາຕໍ່ພະເຈົ້າແຜ່ນດິນລາວ. ບໍ່ມີພະເຈົ້າແຜ່ນດິນອົງໃດທີ່ຈະສະມະຖະ ທີ່ຈະສະຫງຽມສະຫງົບແບບພະເຈົ້າແຜ່ນດິນລາວດອກ ໃນໂລກນີ້. ແຕ່ພຽງແຕ່ຄົນໄມ່ພູດ, ພຽງແຕ່ຄົນໄມ່ເລົ່າ, ໄມ່ພູດເຖິງຄວາມອະຍຸຕິທຳຄັ້ງນີ້, ຄົນລາວຈະຕ້ອງເວົ້າເຖິງ, ຄົນລາວຈະຕ້ອງເລົ່າ, ຄົນລາວຈະຕ້ອງຮູ້, ລູກຫຼານເພິ່ນຕ້ອງຮູ້. ເດ້ ພະເຈົ້າແຜ່ນດິນລາວນີ້ ຮະ ຮູ້ຈັກແລ້ວບໍ່? ນີ້ ພະເຈົ້າແຜ່ນດິນລາວນັ້ນ ນີ້ ອົງທີ່ມີສິນມີທຳ, ອົງທີ່ມີຄວາມຊື່ສັດ, ອົງທີ່ມີຄວາມຈົງຮັກພັກດີຕໍ່ຊາດຕໍ່ແຜ່ນດິນ. ອົງທີ່ຮັກໄພ່ພາກປະຊາກອນແມ່ນອັນນີ້ເດີ. ພວກເຈົ້າຢ່າສຸມາສະເອີ, ພວກເຈົ້າຢ່າຊິມາອ້າງບັກແກວໂຮຈິມິນ, ບັກແກວຫົວຂອດ. ບັກແກວຫົວຂອດໄກສອນ, ບັກແກວຫົວຂອດສອນໄຊ, ບັກແກວຫົວຂອດຄຳໄຕ, ຂີ້ຝາຕີນກູນີ້ ເຂົ້າໃຈແລ້ວບໍ່? ສູຢ່າມາສະເອີ. ອີກສັກວັນໜຶ່ງ ຄົນລາວຈະໄດ້ຮູ້ຈັກຄວາມຈິງຕໍ່ໄປເລື້ອຍໆ, ຂະຫຍາຍໄປເລື້ອຍໆ. ແກວພວກນີ້ມັນໄດ້ເດີມ ຍ້ອນໃຈດີ. ຄົນລາວນີ້ບໍ່ຢາກປະຫັບປະຫານ, ບໍ່ຢາກເຂັ່ນຂ້າຮາວີ. ແຕ່ຕໍ່ໄປໄມ່ຮູ້ນະ, ໄມ່ຮູ້ນະ ບ້ານຂອງແກວຢູ່ທີ່ໄຫນ, ລະວັງນະ. ຕໍ່ໄປບ້ານຂອງແກວຢູ່ໃສນະ, ລະວັງນະ. ລະວັງໄວ້. ສູເກີນກຳນົດແລ້ວ, ສູເກີນຂີດຄວາມອົດທົນຂອງຄົນລາວແລ້ວ. ຄົນລາວມີ